ຣີວິວສະພາບລົດຫຼັງຈາກມາຈາກຖ້ຳນາງແອ່ນ. ໂອ້ຍ ເບິ່ງໝວກກັນນັອກ ເບິ່ງຂີ້ຝຸ່ນ ທີແລກບໍ່ມີເດ້. ຄັກບໍ່ເຈົ້າວ່າ ພຸ້ນນະ ເຕັມອາຍະເນາະ ບໍ່ຢາກຊິພາກ. ແຕ່ວ່າລົດນີ້ ຮ້ານນີ້ໄດ້ການຢູ່. ໂດຍລວມກໍຖືລະບົບເບກດີນະຄັບ ເບກໜ້າເບກຫຼັງດີ ເຄື່ອງດີ ສຽງເຄື່ອງງຽບ ຫ້ອງສາຍພານກໍງຽບນະ. ເສຍຢ່າງດຽວ ແຕ່ວ່າມັນແລ່ນໄດ້ປະມານ 70 ເພາະວ່າເລັ່ງແຮງບໍ່ໄດ້ ເລັ່ງ ຈຳຄັນເລັ່ງເນີ້ຍບໍ່ໄດ້ເລີຍ ເພາະວ່າຈາກສັນນິຖານນະຄັບ ມັນໜ້າຈະເປັນທີ່ TP ເຊັນເຊີນະຄັບ ໂຕເຊັນເຊີຢູ່ລິ້ນເລັ່ງມັນນະ. ອາການນີ້ກໍຄື ເວລາເຮົາເລັ່ງສຸດເນີ້ຍ ຄ່າທີ່ມັນສົ່ງຂໍ້ມູນໄປກ່ອງ ECM ເນີ້ຍ ມັນລົດລົງນະຄັບ ມັນບໍ່ນິ່ງອະ ມັນກໍເລີຍເຮັດໃຫ້ມັນວູບ ໃນກໍລະນີທີ່ເຮົາເລັ່ງສຸດ. ແຕ່ຖ້າຂີ່ໄປປະມານເກືອບຈຳຄັນເລັ່ງອະ ໄດ້ຢູ່ເນາະ. ໂດຍລວມກໍ ໂອ້ຍ ຂີ້ຝຸ່ນເຕັມອຸຍຸອາຍະ.